ໄອເທັມທີ່ຍົກໃຫ້ເປັນລູກລັກໃນຕອນນີ້ ຕ້ອງຍົກໃຫ້ລິບອອຍກະຈົກຕົວນີ້ເລີຍ. ເອົາຕົງໆ ຕອນແລກໂດນຕົກເພາະແພັກເກັດເຂົາໜ້າລັກມາກ ແຕ່ສິ່ງທີ່ໄດ້ຄືນ້ອງເຂົາດີເກີນຄາດ. ຕົວນີ້ເຂົາກໍທຳອອກມາທັງໝົດສາມເສດສີ ເປັນລິບອອຍທີ່ສີຊັດມາກ ແລະ ເອົາຕົງໆ ແກ ຄືເຂົາສວຍຈຶ່ງທຸກສີ ແລະ ດູຄວາມສ່ຳຄວາມວາວຂອງເນື້ອລິບ. ດຽວເຮົາຈະມາລອງລົງທີ່ປາກ ເລີ່ມຈາກເບີ 01 ເນື້ອລື່ນ ທາງ່າຍ ເປັນລິບອອຍທີ່ສະບາຍປາກມາກ ເມັດສີຊັດເວີ ຄືກົບສີປາກມິດ. ໃຫ້ດູຄວາມສ່ຳນີ້ ທາແລ້ວປາກດູສວຍຂຶ້ນແບບ 300%. ມາກັນທີ່ສີຕໍ່ໄປຄືເບີ 02 ຕົວນີ້ສີເຂົາຈະແດງເຊີຣີເຊີຣີ ເປັນໂທນແດງທີ່ແບບໃຜທາກໍລອດ ທາບາງໆ ຄືໃຫ້ສີທີ່ໜ້າລັກມາກ ແລະ ຕົວນີ້ເຂົາຍັງສາມາດເອົາໄປທາແກ້ມທາຕາໄດ້ດ້ວຍນະ ທີ່ສຳຄັນຍັງກັນນ້ຳອີກດ້ວຍ. ໄປກັນຕໍ່ທີ່ເບີ 03 ເບີນີ້ສີເຂົາຈະອອກເປັນສົ້ມອິດແດງຕຸ່ນໆ ເປັນສີທີ່ທາຍັງໄງກໍສວຍ ແລະ ທີ່ສຳຄັນນອກຈາກເຂົາຈະເປັນລິບອອຍທີ່ເພີ່ມຄວາມຊຸ່ມຊື່ນ ແລ້ວກໍສີສວຍ ຕົວນີ້ເຂົາຍັງມີບຳລຸງອີກດ້ວຍ ສາມາດຫຍິບໃຊ້ໄດ້ທຸກເວລາທີ່ຕ້ອງການ. ມີລິບອອຍທີ່ສີສວຍສີຊັດຂະໜາດນີ້ ແຖມຍັງມີບຳລຸງເປັນຂອງຕົວເອງໄດ້ຍັງ?